ཇུ་ལེ། ངའི་གཅེས་པའི་ལ་དྭགས་སི་ནོ་ནོ་ལེ་ཅོ་ཅོ་ལེ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཡི་ཀའང་བི་ཌིའོ་ཆུང་ཅིག་ཁུར་ཏེ་མཇལ་ཏེ། ཏེ་ནེ་དེ་རིང་བི་ཌིའོ་ནང་ཁ་སྐར་ཙམ་ཞིག་ང་ཏང་ཨིན་ཇི་ནི་རིང་སིཊས་ཡོད་དེ་ནོག། ཁ་སྐར་ལ་དྭགས་སི་ཕྲུ་གུ་ནི་ཕི་ཡ་ཀ་ཟུག་ཀ་ཟུག་ཨོ་པོར་ཅུ་ནི་ཊི་ཡོད་དེ་ནོག། ཙམ་ཞིག་ཨིན་ཇི་ནི་རིང་ཀོ་ལེཇ་ནང་ང་ཏང་ལ་དྭགས་པ་ཁ་སྐར་ལ་དྭགས་པ་ཕྲུ་གུ་ནི་ཕི་ཡ་རི་ཛརབ་སིཊ་ཡོད་དེ་ནོག། ཏེ་སྐོར་ལ་ངས་ཉུང་ཅིག་ཞུ་ཡིན། བེ་སེ་མང་པོ་ཞིག་ཐུགས་རྒྱུས་ཡོད་འགྲོ། ཏེ་ནང་ངས་བསམ་པས་ན་མང་པོ་ཞིག་ཡོད་ཏིག་མི་ནུག། ཏེ་ཕི་ཡ་ངས་བསམ་གི་ཨི་བི་ཌིའོ་ཆུང་ཅིག་བརྒྱུད་དེ་ངས་ཙམ་ཞིག་ང་ཏང་ཨིན་ཇི་ནི་རིང་སིཊས་ཡོད་ཀྱག། ཏེ་ནེ་ཉེ་ཞ་ཚང་མའི་ཀ་བོ་དག་ས་12་པཱས་ཅོས་ས་ཏེ་ན་ཡ་IIT JEE ཨེག་ཛམ་བཏང་སྟེ་འགྲོ་ཡ་ PMSSP ཨེ་ལི་ཇི་བལ་ཆ་འགྲོ་ཡ་ཡང་མ་ན་ང་ཏང་ CSAT NUT ཟེར་ཏེ་ཡོད་ཀྱག། ཏེ་ཚང་མ་ཀ་ཟུག་ཞིག་ཨེ་ལི་ཇི་བལ་ཆ་ན་ཏེ་ཚང་མ་ཉེ་ཞ་ཚང་མའི་ཚང་མ་ཨ་པ་ལའི་ཅོས། ཏེ་མན་པ་ཡོང་ཆ་ཆ་ནེ་གཞོན་ནུ་ཀ་བོ་ང་ཏང་དག་ས་འཛིན་གྲྭ་10་པ་ 11 12་པའི་ནང་ག་ཏོ་ཁོང་ནང་དག་ས་ནེ་ཕར་ལ་ཀ་ཟུག་ཀ་ཟུག་ཡང་ཨོ་པོར་ཅུ་ནི་ཊི་ཞིག་ཡོང་ཆ་ཟེར་ནོག། ཏེ་སྐོར་ལ་ཙེག་ཞིག་རྒྱུས་ཡོད་ན་ཉེ་ཞའི་ཕི་ཡ་མ་རྒྱལ་ལ་ཆོག་བསམ་རག་ཡ་ལེ། ད་ཨིན་ཇི་ནི་རིང་ཞུ་ན་ཀ་ཏོ་དག་ས་མ་ཁ་སྐར་ད་ཨིན་ཇི་ནི་རིང་ཀོ་ལེཇ་མ་རྒྱལ་ལ་ཀུན་ཀ་བོ་ IIT NIT ཡ་ IIIT ཡ་གོ་མེན་ཕན་ཌིང་ཨིན་སི་ཊི་ཊུ་ཤན་ཏེ་ཚང་མ་མང་ཆེ་ཏེ་ནེ་ IIT JEE མེནས་ནང་ JEE ཨེཌ་ཝན་སི་ཐུ་རུ་ཆ་ནོག། ཏེ་ནེ་ཨི་བོའི་ནང་ད་ཉེ་ཞ་མང་ཆེ་རྒྱུས་ཡོད་འགྲོ། ཏེ་ནེ་ཡོ་ཨོལ་ཨིན་ཌི་ཡ་ལེ་ཝལ་ཅིག་ནོག། ཏེ་ནེ་ཨོལ་ཨིན་ཌི་ཡ་ལེ་ཝལ་ཀ་ཏེ་ང་ཏང་ ST ཡ་ 7.5% སིཊ་རི་ཛརབ་ཡོད་དེ་ནོག། ཏེ་ནེ་ཊོ་ཊལ་ཨི་ཐུ་རུ་ NIT IIT ཚང་མའི་ནང་སིཊ་ཀམ་སེ་ཀམ་ 6000 ཙོགས་ཤིག་ལོག་གེ་ན་ནོག། ཏེ་ནང་ནེ་ ST ཕི་ཡ་ 4000 ཙོགས་ཤིག་རི་ཛརབ་ཨིན་ནོག། ཏེ་ཨོལ་ཨིན་ཌི་ཡ་ལེ་ཝལ་ནོག། ཨིན་ན་ང་ཏང་ལ་དྭགས་པ་ཕྲུ་གུ་ནི་མ་རྒྱལ་ལ་ཅོས་ཏེ་ནོག། ལོ་གཞུང་ངས་བསམ་མེད་ན་ IIT གུན་ནང་ཀམ་སེ་ཀམ་ལ་དྭགས་ནེ་ཕྲུ་གུ་10 15་རེ་འདྲེན་ན་ཏེ་མ་ནེ་ཡང་ NIT ཡང་ཚང་མའི་ནང་སྟེ་ཀམ་སེ་ཀམ་ཨིན་ནང་ནེ་ལ་དྭགས་སྐོར་ནི་ང་རང་རྒྱུས་ཡོད་ཁན་ནི་ས་བེ་ག་ཕྲུ་གུ་ 20 30་རེ་ལོ་གཞུང་འདྲེན་ཏེ་ནོག་ཡ་ལེ། ཨི་བོའི་ནང་སྐྱོད་ཏེ་ཨོལ་ཨིན་ཌི་ཡ་ལེ་ཝལ་སྐྱོད། ཏེ་ནེ་ཏེ་སྟིང་ཡང་ PMSSS ཀ་ PMUSP དག་ས་ཞུ་ནོག། ཏེ་བོ་མང་པོ་ཞིག་རྒྱུས་ཡིན་ནོག། ཏེ་ནེ་ LSAP ན་ཡ་ཏོ་ཅོས་སོང་ད་ལོང་ཡུ་བིང་སེ་ཡོད་དེ་ནོག། དང་ཏེ་ནེ་ཨི་བོའི་ཏེ་ལཱསྚ་ཌེཊ་གུན་མ་ཆ་ནོག། ཨེགས་ཊེན་ཤན་སོང་ཏེ་ནོག། ཏེ་ནེ་ཨི་བོའི་ཕི་ཡ་ཏེ་ནེ་ 12 བོ་ 12 པོ་ UT ལ་དྭགས་ཡ་ UT J&K ནེ་པཱས་ཅོ་ཁན། ཏེ་ནེ་ཀ་བོ་ནེ་ཕེ་མི་ལི་ཨིན་ཀམ་ 8་ལེག་སང་ཉུང་ཡོད་ཁན་ཚང་མ་ཨེ་ལི་ཇི་བལ་ཨིན་ནོག། ཏེ་ནེ་སུ་ཞིག་ཨིན་ནི་ཡོད་ན་ཏེ་བོ་ཕི་ཡ་ཀམ་སེ་ཀམ་ཨིན་ན་སིཊ་ལ་དྭགས་པ་ 100 ནེ་ 150 ཟིག་ཚུགས་པ་ལོ་གཞུང་འདྲེན་ཏེ་ནོག་ཡ་ལེ། ང་ཏང་ལེ་ཀར་གིལ་ཚང་མ་ཐེབས་པ། ཏེ་ནེ་ཡང་ཨི་ཕི་ཡ་ཨི་ཏེ་དག་ས་མང་ཆེ་ཚང་མ་རྒྱུས་ཡོད་དེ་ནོག། ཏེ་ནེ་ཨི་བོའི་ནང་ཨི་སྐོར་བོ་ཨིན། ཏེ་ནེ་ཏེ་མན་པ་ཏེ་ནེ་དག་ས་ཡང་ཅི་ཅིག་ང་ཏང་ལ་དྭགས་ཀ་ UT གྱུར་པ་ནེས་པ་ད་ཅི་ཟེར་ན་ལ་དྭགས་སི་ང་ཏང་ཨིན་ན་ NIT IIT ཟེར་ཙོགས་ཀོ་ལེཇ་ཞིག་མེད་པ། ཏེ་ནེ་ང་ཏི་ཕི་ཡ་སིཊ་ 20 ཞིག་ཡ་ལེ་ NIT སི་རི་ན་གར་ནེ་རི་ཛརབ་ཅོས་ཏེ་ཀྱག་སོང་ས་ལེ། ཏེ་བོ་ལ་དྭགས་ཧོམ་སི་ཊེཊ་པོ་ལ་དྭགས་ UT ཕི་ཡ་ཧོམ་ཀོ་ཊ་ཟེར་ནོག། ཏེ་ནེ་ཨི་བོའི་ནང་ NIT སི་རི་ན་གར་ནེ་སིཊ་ཨ་རའུནྜ་ 20 ཡོད་དེ་ནོག་ཨིན་ཇི་ནི་རིང་སིཊ། ཏེ་བོ་ཕི་ཡ་ 12 བོ་སི་རིཕ་ལ་དྭགས་ནེ་པཱས་ཅོ་ཁན་མ་ནེ་ཨིན་ན་ཨེ་ལི་ཇི་བལ་ཆ་ནོག། ཡང་ལ་དྭགས་པ་ཨིན་ན་ཡ་ཇམ་མུ་སི་རི་ན་གར་ནེ་ལྡི་ལི་བེང་ལོར་ཏང་ནེ་ཅོ་ན་ཁོང་ཚང་ཨེ་ལི་ཇི་བལ་མ་ནོག། ཏེ་ནེ་ཀ་སློབ་ཕྲུག་ཅིག་ཏེ་ནེ་འཛིན་གྲྭ་ 12 པ་ལ་དྭགས་ནེ་ཅོས་ཏེ་ན་ཏེ་ན་མ་ནེ་ཁོང་ལ་ཨེ་ལི་ཇི་བལ་ཆ་མ་ནོག། ཏེ་ནེ་ཨི་བོ་མ་གོལ་ཌན་ཨོ་པོར་ཅུ་ནི་ཊི་ནོག། ཨིན་ན་མ་རེང་ཉུང་ཡོད་ནང་ན་ནིང་ནེ་ཐོབ་ཏེ་ཡོད། ཏེ་ནེ་ཨི་བོ་ངས་བསམ་མེད་ན་མང་པོ་ཞིག་རྒྱུས་མེད་འགྲོ། ཏེ་ནེ་ཀ་ཕྲུ་གུ་ཏེ་ནེ་ཨིན་ན་ལ་དྭགས་སི་ལ་བོ་ཞིག་སྐུལ་ཅིག་གོ་མེན་ཊ་ནེ་ཅོ་པ་ར་ནེ་ཀ་ནེ་ཅོས་ཏེ་ན་ 10 12 པ་ལ་དྭགས་ནེ་ཅོས་ཏེ་ན་ཁོང་ཚང་མ་ཨེ་ལི་ཇི་བལ་ཆ་ཅེས་ནོག། ཨི་བོ་ཧོམ་སི་ཊེཊ་ཀོ་ཊ་ཀ་ NIT སི་རི་ན་གར་ཕི་ཡ་ལ་དྭགས་སི་ཕི་ཡ་རི་ཛརབ་ཡོད་དེ་ནོག་ཡ་ལེ། ཏེ་ནེ་ཡང་ཅི་ཅིག་ CSAP NUT ནོརཐ་ཨིསྚ་ནང་ UT བོ་ནི་ཕི་ཡ་ཡང་ཀ་བོ་ཡང་ཀོ་ལེཇ་མ་རྒྱལ་ལ་རྒྱལ་ལ་ཡོད་དེ་ནོག། ཀ་བོ་ན་ཨི་ཙོགས་སི་ནོརཐ་ཨིསྚ་ནང་ UT གུན་ཀ་བོ་ན་ཨི་ཙོགས་ཨིན་ཇི་ནི་རིང་ཀོ་ལེཇ་མེད་ཁན་ནི་ཕི་ཡ་སིཊ་རི་ཛརབ་ཨིན་ནོག། ཏེ་བོ་ན་སིཊ་ངས་བསམ་མེད་ན་ 18 ཅིག་འདུག། ཏེ་བོ་ JEE མེན་སི་སྐོར་རི་བེ་སིས་སི་ཆ་ནོག། ཏེ་ནེ་ཨི་བོའི་ནང་ལ་དྭགས་པ་ཞིག་ཀ་ནེ་ 12 པ་ཅོ་ན་འགྲིག་ཏེ་ནོག་ཡ་ལེ། ཨི་བོའི་ནང་ཏེ་ནེ་ CSAP NUT ཀོ་ཊ་བོའི་ནང་སི་རིཕ་ལ་དྭགས་པ་ LRC ཡོད་ཁན་ ST ལ་དྭགས་ཡོད་ཁན་ཡོད་གོས་ནོག། མ་འཛིན་གྲྭ་ 12 པ་ཁོང་ནེ་ཀ་ནེ་ཅོ་ཨིན་ཌི་ཡ་ཀ་བོ་ནེ་ཅོས་ཏེ་ན་འགྲིག་ནོག། སོང་པ་སང་ད་ངས་ཞུ་ཅེས་དོན་དག་པོ་ཨིན་ན་ཌི་ཕ་རེན་ཤེཊ་ཅོ་ན། ཨི་ནམ་བར་ 3 ཀ་ UT ལ་དྭགས་ཧོམ་ཀོ་ཊ་བོའི་ནང་སི་རིཕ་ 12 པ་སི་རིཕ་ལ་དྭགས་ནེ་ཅོས་ཁན་ཕྲུ་གུ་མ་ནེ་ཨེ་ལི་ཇི་བལ་ཆ་མ་ནོག། ཏེ་ན་སིཊ་ 20 སོང་ས་ལེ། ཏེ་ནེ་ CSAP NUT ཟེར་ཁན་མི་ན་ཡང་སིཊ་ 18 19 20 ཡོད་ཀྱག། ཏེ་བོའི་ནང་སི་རིཕ་ལ་དྭགས་པ་ཡོང་གོས་ས་ནོག། མ་ག་ 12 པ་ཀ་ནེ་ཅོས་ཏེ་ན་འགྲིག་ག་ནོག། ཏེ་བོའི་ནང་ལྡི་ལི་ཇམ་མུ་ཅན་ཌི་གར་ཀ་ནེ་ཅོས་ཏེ་ན་འགྲིག་ག་ནོག། ཨི་ CSAP NUT ཀོ་ཊ་བོའི་ནང་ཤོད་ས། ཏེ་ནེ་བ་ཀི་ PMUSP PMSA སྐོ་ལར་ཤིབ་བི་ཕི་ཡ་ ལ་དྭགས་པ་ཡོང་དགོས། མ་འཛིན་གྲྭ་12པ་ཁོ་ཡུ་ཊི་ལ་དྭགས་ཡ་ཊི་ཇོིན་གྱི་ནི་ཅོས་ཁན་ཡོང་དགོས་ས་ནོག་ཡ། སོང་པ་སང་ཨི་གསུམ་མེད་ན་ངེ་ཅག་ཀ་རའི་ཊི་རི་ཡ་སྟོས། ཏེ་ནེ་PMUSP་ཕི་ཡ་པེ་རེནཊས་ཨིན་ཀམ་པོ་8་ལེགས་སེ་ཉུང་དགོས། བ་ཀི་ཧོམ་སི་ཊེཌ་ཀོ་ཊ་ན་NUT་ན་པེ་རེནཊས་ཨིན་ཀམ་ལི་མིཊ་མེད་དེ་ནོག། སུ་ཡང་ཨེ་ལི་ཇི་བལ་ཆེ་ཆེ་ནོག། བ་ཀི་ཨོལ་ཨིན་ཌི་ཡ་ལེ་ཝལ་ཆ་འགྲོ་ཡ་ཡང་གང་ཞིག་ཨེན་ཊྲེནས་ཆ་འགྲོ་ཏེ་ཚང་མ་ད་ངེ་ཅག་ཡ་ST་ཀོ་ཊ་ཐེབས་ཏེ་ཇོིན་གྱི་ན་འགྲོ་ཏེ་ཚང་མ་ཁོ་རང་སོ་སོ་ནོག། ཏེ་ཨི་ཙོགས་མང་པོ་མང་པ་རའི་ཝེ་ཊ་ཨིན་སི་ཊི་ཡུ་ཤན་མང་པོ་ནོག། ཏེ་སོ་ཚང་མ་མང་པོ་མི་ཞུ། ཏེ་ནེ་སུ་ཞིག་ཡང་ཨིན་ཊྲེསཊ་ཡོད་ན་ཏེ་ནེ་ང་དྲིས་ན་འགྲིག། ཏེ་ནེ་ཡང་ཨི་བོའི་སྐོར་ལ་ཙ་པིག་ཞིག་ངས་ཌི་ཊེལ་ལི་ན་ངའི་ཝེབ་སའིཊ་བོའི་ནེ་ཀྱང་ངས་སྟན་ཡིན། ཏེ་ནེ་ངས་དག་ས་སྔུན་ལ་ཞུས་ཁན་ནང་བཞིན་ཏེ་ནེ་ང་ཏང་ཨི་ཇོ་ས་ཟེར་ཁན་བོའི་ང་ཏང་ཀའུན་སེ་ལིང་ཆ་ནོག། ཇོའིནཊ་སིཊ་ཨེ་ལོ་ཀེ་ཤན། ཏེ་ནེ་ཇོ་སའི་ནང་ཇོ་སའི་ཐུ་རུ་ཏེ་ནེ་མང་ཆེ་ང་ཏང་ཨིན་ན་ཀོ་ལེཇ་གུན་ང་ཏང་སྟན་ན་ག་ཏོ་ཏེ་ནེ་ཨིན་ན་IIT, NITs ཏེ་ནེ་triple ITs ཏེ་ནེ་གོ་ཝར་མེནཊ་ཕན་ཌིང་ཨིན་སི་ཊི་ཡུ་ཤན་ཚང་མ་ན་ཆ་ནོག། ཏེ་ནེ་དག་ས་ཨི་ཇོ་སའི་ཏེ་ནེ་མདང་ཏེ་ནེ་ཀའུན་སེ་ལིང་མོ་ཌུལ་ཨིན་ནོག། ཏེ་ནེ་ཨི་བོ་ད་རུང་ཏེ་ཨི་དག་ས་རེ་ཇིས་ཊྲེ་ཤན་བོ་དག་ས་12་ཚུགས་པ་ད་རུང་ངེ་ཅག་རེ་ཇིས་ཊྲེ་ཤན་བོ་ཅོ་ན་འགྲིག་དང་སོང་ས། སོང་པ་དེ་རིང་10་སོང་པ་11, 12་ད་རུང་ཞག་གཉིས་ཞག་སུ་ཞིག་ད་རུང་ཇོ་སའི་ནང་རེ་ཇིས་ཊྲེ་ཤན་མ་ཅོ་ན་ཞག་གཉིས་ཡོད་དེ་ནོག། ཏེ་ནེ་12་ཞག་ག་ཏེ་ནེ་ལཱསཊ་ཌེཊ་ནོག། ཏེ་སྟིང་ནེ་ཏེ་ནེ་ང་ཏང་ཇོ་སའི་ཏེ་རི་རའུན་ཌ་1་བོ་14་ལ་བིང་ཅེ་ནོག། ཏེ་ནེ་རའུན་ཌ་2 རའུན་ཌ་3་ཟེར་ཨིན་ན་རའུན་ཌ་1་ཅིག་ཆ་ནོག། ཏེ་ནེ་ཏེ་སྟིང་ནེ་ཏེ་ནེ་ལུས་ཁན་ཚང་མ་ཏེ་སྟིང་ནེ་ཀོ་ལེཇ་ལུས་ཁན་ཚང་མ་ཏེ་ནེ་ལཱསཊ་བོའི་ཀ་ཏེ་ནེ་ང་ཏང་CSAP་ཟེར་ཏེ་ཨིན་ན་སིརཕ་NITs, IITs ཚང་མ་ཆ་ནོག། ཏེ་IITs་གུན་ཀ་བོ་ན་IIT ཨེཌ་ཝཱནས་ཀོ་ལི་ཕའི་སོང་སྟེ་ཏེ་ན་ཨེ་ལི་ཇི་བི་ལི་ཊི་ཀ་རའི་ཊི་རི་ཡ་ཡོང་ནོག། ཏེ་ཀོ་ལི་ཕའི་ཆ་ཁན་ཚང་མ་ངེ་ཅག་IIT་ཀོ་ལེཇ་སེ་ལེག་ཤན་ཨོབ་ཤན་ཐོབ་བ་ནོག། ཏེ་བ་ཀི་ཨེ་ལི་ཇི་བལ་ཆ་མེད་ན་ཏེ་ནེ་ངེ་ཅག་གུན་ནི་ཏེ་ནེ་NITs་གུན་ཅོ་ཟད། ཏེ་ནེ་ཏེ་མན་པ་ཨིན་ན་IITs་གུན་ནི་དག་ས་ཕི་མེལ་ཨེ་ལོན་ཟེར་ཏེ་བུ་མོ་ནི་ང་ཏང་ཨིན་ཀ་རེཇ་ཅོ་ཅེས་པའི་ཁོ་ནི་ཕིའང་སིཊ་ཡོད་ཀྱག། ཏེ་ཕིའང་ངེ་ཅག་ཚང་མས་ཨིན་ན་སྐང་ཉན་ཅེ་ནོག་ཡ་ལེ། ཏེ་ནེ་ཏེ་སྟིང་ལཱསཊ་རའུན་ཌ་བོའི་ཏེ་ནེ་ང་ཏང་ཡང་ལཱསཊ་རའུན་ཌ་CSAP་རའུན་ཌ་ཟེར་ཆ་ནོག། ཏེ་ནེ་ཏེ་གུན་ཏེ་ནེ་ཇུ་ལའི་23rd་ཅིག་ནེ་ཕར་ལ་ཆ་ཆ་ནོག། ཏེ་ཟ་ནེ་ཏེ་ནེ་ཡང་སིཊ་ལུས་ཁན་ཚང་མ་ནི་ཨིན་ན་ཐོབ་བ་ནོག། ཏེ་ནེ་སུ་ཞིག་གལ་ཏེ་སེ་IIT་ཨེཌ་ཝཱནས་ཀོ་ལི་ཕའི་སོང་སྟེ་ཏུ་ཡ་IIT་JEE་མེནས་ཀོ་ལི་ཕའི་སོང་སྟེ་ཏུ་ཏེ་ཚང་མ་ད་རུང་ཊའིམ་ཡོད་དེ་ནོག། ངེ་ཅག་ཚང་མ་ཀའུན་སེ་ལིང་ཕི་ཡ་སྐང་ཙ་སོང་ས། ཏེ་ནེ་བ་ཀི་ཨི་བོའི་ཨིན་ཕོར་མེ་ཤན་བྲོ་ཅར་བོ་ཡོད་དེ་ནོག་ཡ། ཏེ་ནེ་ཏེ་སྟིང་ནེ་དག་ས་ད་རིང་ངུ་ལ་ངི་ཡང་ཅི་ཅི་ལ་ཧོམ་སི་ཊེཌ་ང་ཏང་ལ་དྭགས་སི་ཀོ་ཨིན་ན་སྟན་ན་ག་ཏོ་ང་ཏང་10་ང་ཏང་ཀ་ཀོ་ལེཇ་གུན་ན་སྟན་ན་ང་ཏང་50% of the ཀ་སཔོས་NIT་སི་རི་ན་གར་བོའི་སིཊ་བོ་ན་ག་ཏོ་ཧོམ་སི་ཊེཌ་བོའི་རི་ཛརབ་ཨིན་ནོག། ཏེ་ན་ནེ་90%་བོ་ཏེ་ནེ་ཁོ་རང་J&K་པའི་ཏེ་ནེ་10%་བོ་ཏེ་ནེ་ང་ཏང་ལ་དྭགས་སི་བོའི་ནེ་ཁོ་ནེ་རི་ཛརབ་ཅོས་ཏེ་ནོག་ཡ། ཏེ་ནེ་ཏེ་བོའི་ན་དག་ས་ངི་ངུ་ལ་ཞུས་ཁན་ནང་བཞིན་ཏེ་ནེ་ལ་དྭགས་སི་ཕི་ཡ་ཏེ་ནེ་ཨིན་ན་ཨི་ཚང་མ་ཨིན་ནོག་སོང་ས། སཔོས་NIT་སི་རི་ན་གར་དང་ད་སྟན་ན་ཏེ་ནེ་ཨིན་ན་ཏེ་ནེ་ལ་དྭགས་དུ་ལ་དྭགས་སྟན་ན་ག་ཏོ་ཏེ་ནེ་ཨི་ཟ་ཅིག་སིཊ་ལ་དྭགས་སི་ཕི་རི་ཛརབ་ཀྱང་ཀའོ་ནེ་12པ་སིརཕ་ལ་དྭགས་ནེ་ཅོས་ཁན་སོང་ས། ཇེ་སེ་ང་ཏང་ཀེ་མི་ཀལ་ཨིན་ཇི་ནི་ཡར་སྟན་ན་སིཊ་གཉིས་དུག། ཏེ་སྟིང་ནེ་ང་ཏང་སི་ཝིལ་ཨིན་ཇི་ནི་ཡར་སྟན་ན་སིཊ་གསུམ་དུག། ད་ཨིན་ན་བོ་མང་ཀྱག་སུ་བོ་ཡོད་ཕི་མེལ་ཨོན་ལི་སུ་པར་ནུ་མེ་རི་ཟེར་ན་ཀའོ་སིརཕ་བོ་མོ་ནེ་མ་ནེ་མེད་ཀྱག་ཀ་སོང་པ་ཨི་ཙོགས་ཏེ་ནེ་སིཊ་རི་ཛརབ་ཡོད་དེ་ནོག་སོང་ས། ཏེ་སྟིང་ནེ་ཀམ་པིའུ་ཊར་སའེན་སི་ནང་ཏང་སིཊ་གསུམ་དུག། ཏེ་ནེ་ཨི་ལེག་ཊི་ཀལ་ནང་གཉིས་དུག། ཏེ་ནེ་ཨི་ལེག་ཊོ་ནིགས་ཀོ་མུ་ནི་ཀེ་ཤན་ནང་གཉིས་དུག། ཏེ་ནེ་ཙོགས་མེ་ཀ་ནི་ཀལ་ནང་གཉིས་དུག། ཏེ་ནེ་མེ་ཊ་ལར་ཇི་ནང་གཉིས། ཏེ་སྟིང་ནེ་ཨིན་ཕོར་མེ་ཤན་ཊེག་ནོ་ལོ་ཇི་ནང་གསུམ། སོང་པ་ཊོ་ཊལ་ཨིན་ན་18་སིཊ་ཅིག་ཏེ་ནེ་NIT་སི་རི་ན་གར་ནང་ང་ཏང་རི་ཛརབ་ཡོད་དེ་ནོག་ལ་དྭགས་སི་ཕི་ཡ། ཏེ་ནེ་ཨི་ཇོ་སའི་ཐུ་རུ་ཆ་ཅེ་ནོག། ཏེ་ནེ་སུ་ཞིག་ག་པ་ཀ་ཨིན་ན་ཀཊ་ཨོཕ་སྟན་ན་ཀཊ་ཨོཕ་མ་ཉུང་ནེ་ན་ཆ་ཅེ་ནི་ཡ་ལེ། དག་ས་ང་ཏང་ཨོལ་ཨིན་ཌི་ཡ་ལེ་ཝལ་ལ་སྟན་ན་ST་རེངྐ་མ་ནེ་མ་ཊོབ་ལོ་ཏེ་མ་ནེ་རྒྱལ་ལ་ཐོབ་མོ། མ་ཨིན་ན་ST་རེངྐ་ཁྱུ་ཆ་1་ལེག་2་ལེག་ཡོད་ནང་ཐོབ་ཅེས་སི་ཅན་སི་མང་པོ་ནོག། སོང་ས་ཀའོ་ནེ་ང་ཏང་འཛིན་གྲྭ་12པ་ལ་དྭགས་ནེ་པཱས་ཅོས་ཏེ་ན་ཏེ་ནེ་ཨི་ཚང་མ་ཨི་ཧོམ་སི་ཊེཌ་NIT་སི་རི་ན་གར་ནང་ངེ་ཅག་ཨི་ཚང་མ་སྐང་ཙ་སོང་ས། ཏེ་ནེ་ཡང་ཅིག་ཏེ་ནེ་དག་ས་ཡོད་ང་ཏང་ཧོམ་སི་ཊེཌ་ཡོད་ངེ་ཞུས། ཏེ་ནེ་ཡང་ཅིག་ནོག་ཡོད། ཏེ་སྟིང་ནེ་ཏེ་ནེ་ཡོད་IIT་ནང་NIT་ཀའུན་སེ་ལིང་ཚར་ཏེ་སྟིང་ནེ་ཏེ་ནེ་ CSAB ཟེར་ཁན་བོ་ཆ་ནོག། Central Seat Allocation Board ཟེར་CSAB། ཏེ་ནེ་ CSAB ཨིན་ན་ཏེ་ནེ་ང་ཏང་ཡང་ CSAB ཨིན་ན་ནི་ NEUT ཟེར་ཁན་ཀྱང་ North Eastern States and some of the Union Territories ཟེར་ཏེ་ཏེ་ནེ་ཏེའོ་ཀའུན་སི་ལིང་ཆ་ནོག། ཏེ་ནེ་ཨིའོ་ངའི་ཨིན་ཕོར་མེ་ཤན་བྲོ་ཤར་གུན་དག་ས་ཨི་ཀ་ཌའུན་ལོཌ་ཅོས་ཏེ་ཏེ་ནེ་ཨི་ནང་ངེ་གཟིགས་ན་ཏེ་ནེ་ seat matrix CSAB NUT UT of Ladakh དུག་ཡ། ཏེ་ནེ་ཨིའོ་ནང་དག་ས་ང་ཏང་ཡང་ལ་དྭགས་སི་ཕི་ང་ཏང་རི་ཛརབ་ཡོད་དེ་ནོག་ཡ། ཨིའོ་ནང་དག་ས་ངའི་སྔུན་ལ་ཞུས་ཁན་ནང་བཞིན་ན་ 12 པོ་ཁྱོ་ཞེ་ཀ་ནེ་རྒྱ་གར་རི་གང་ཞིག་ཅོ་ན་འགྲིག་ཟེར་ནོག། མ་ཁྱོ་ཞེ་ལ་དྭགས་སི་ LRC ཡོད་ཁན་ཨིན་ན་ཀམ་ལི་མིཊ་རང་མེད་ཀྱག། ཏེ་ནེ་ཏེ་ནང་སྟེ་ན་ང་ཏང་ B Architecture ཏེ་ནེ་ཇ་དེ་པུར་ཡུ་ནི་ཝར་སི་ཊི་ཀོལ་ཀ་ཏ་ནང་ང་ཏང་སིཊ་གཉིས་དུག། ཏེ་ནེ་ཙོགས་ལ་ང་ཏང་པན་ཇབ་ཨིན་ཇི་ནི་ཡརིང་ཀོ་ལེཇ་ནང་སི་ཝིལ་ཨིན་ཇི་ནི་ཡརིང་ཀམ་པིའུ་ཊར་ཨིན་ཇི་ནི་ཡརིང་ཨི་ལེག་ཊི་ཀལ་ཟེར་པ་ཏེ་ཚང་མ་ཚང་མ་ཤིང་ཤིང་ང་དུག། ཏེ་ནེ་ཀོ་ལེཇ་ཨིན་ཇི་ནི་ཡརིང་པུ་ནེ་མ་རྒྱལ་ལ་ནོག། ཏེ་ནང་ང་ཏང་སི་ཝིལ་ཨི་ལེག་ཊི་ཀལ་ཅོས་པ་སིཊ་གཉིས་དུག། ཏེ་ MS Ramaiah བེང་ལོར་རི་མ་ཀོ་ལེཇ་རྒྱལ་ལ་ནོག། ཏེ་ནང་སི་ཝིལ་ནང་ཀམ་པིའུ་ཊར་དུག། ཏེ་ནེ་ཊོ་ཊལ་སིཊ་བཞི་དུག། ཏེ་ཙོགས་ཌོག་ཊར་ཨམ་བེད་ཀར་ཨིན་སི་ཊི་ཊུཊ་ནང་སིཊ་གཅིག། ཏེ་ནེ་མའི་སུར་རི་ NIE ནང་དུག། ཏེ་ནེ་ཙོགས་མལ་ནཱཌ་ཨིན་ཇི་ནི་ཡརིང་ཀོ་ལེཇ་ཀར་ནཱ་ཊ་ཀ་ནོག། ཏེ་ནེ་སིཊ་གཅིག་གཉིས། ཏེ་ནེ་བེང་ལོར་ཨིན་སི་ཊི་ཊུཊ་ཊེག་ནོ་ལོ་ཇི། ཏེ་ནེ་ཙོགས་ཡང་ཀོ་ལེཇ་མན་ཨུས་མ་ནི་ཡ་ཡུ་ནི་ཝར་སི་ཊི། ཏེ་ནེ་ PhD ཏ་མིལ་ནཱ་ཌུ་སོང་པ་ཊོ་ཊལ་སིཊ་ 20 ཡོད་དེ་ནོག་ཡ། སོང་པ་ཨི་བོའང་མ་ཨོ་པོར་ཅུ་ནི་ཊི་རྒྱལ་ལ་ནོག། ཏེ་ནེ་སུ་ཞིག་ཏེ་ནེ་པ་ཏ་རྒྱུས་མེད་ན་ག་ཏོ་ཨི་ཚང་མའི་ཕི་ཨ་ཨབ་ལའི་ཅོ་ཚར། ཏེ་ནེ་ཡང་ཅིག་ཅིག་ཏེ་ནེ་ང་ཏང་ PMAAA སི་ཐུ་རུ་ཏེ་ནེ་ཨིན་ན་ཀམ་སེ་ཀམ་སིཊ་ང་ཏང་ 100 to 200 ཅིག་ལོ་གཞུང་ལ་དྭགས་པ་དྲན་ཏེ་ནོག་ཡ། ཏེ་ནེ་ད་ད་རུང་ཏང་ PMAAA སི་ཀ་ PMUSP ཟེར། ཏེ་བོའི་ང་ཏང་ཨོན་ལའིན་རེ་ཇིས་ཊ੍ރེ་ཤན་བོ་ 13 ཚུགས་པ་སྐྱེད་དེ་ནོག། སོང་པ་ད་རུང་ཞག་གཉིས་གསུམ་རག། ཏེ་ནེ་སུ་ཞིག་ག་ཏེ་རེ་ཇིས་ཊ੍ރེ་ཤན་མ་ཅོས་ན་མགྱོགས་ས་མགྱོགས་ས་རེ་ཇིས་ཊ੍ރེ་ཤན་ཅོ་ཟེར། ཏེ་ནེ་ཏེ་སྟིང་ནེ་ཅོའིས་ཕི་ལིང་བོ་ཏེ་ནེ་ང་ཏང་ 26 ཇུན་ཚུགས་པ་ཅོའིས་ཕི་ལིང་བོ་ཡོད་དེ་ནོག། ཏེ་ནེ་ཏེ་སྟིང་ཏེ་ནེ་ཡང་ཨིན་ནང་ནེ་ཡང་ཨིན་ཇི་ནི་ཡརིང་ཀོ་ལེཇ་པ་རྒྱལ་ལ་རྒྱལ་ལ་ཐོབ་སྟེ་ནོག། ཏེ་ནེ་ཨི་ནང་ལ་དྭགས་སི་ངའི་མང་པོ་ཕྲུ་གུ་མང་པོ་ངའི་ཐོབ་ཅིག་སེ་ཁོང་སུ་ད་པ་སོང་ཁན་སུ་ཇོབ་ཐོབ་སེ་སུ་ལེ་ཡ་ཇོབ་ཅོ་དུག། སུ་ཨིན་ན་རྒྱ་གར་ཡང་ཏེ་བ་ཇོབ་ཅོ་སུ་ཕྱི་རྒྱལ་ལང་ལེབ་ཏེ་དུག། ཕྲུ་གུ་མང་པོ་ཞིག་ IIT གུན་ནེ་ M.Tech ཅོ་དུག། ཕྲུ་གུ་ཚུ་ཁར་དིག་མང་པོ་ཏེ་ནེ་ UPSC པི་པི་རི་པེར་ཅོ་དུག། ཨི་ཙོགས་ང་ཏང་སྐབས་སུ་ནན་ཏེ་ཁྱོ་ཞ་མ་རྒྱལ་ལ་ཅོ་སི་སི་ལ་ཙ། ཏེ་ནེ་ཡོང་ཆ་ཆ་ནེ་ཕྲུ་གུ་ན་ཏེ་ནེ་ཨི་ཙོགས་ཚང་སྐབས་མང་པོ་ཏེ་ནོག། ཏེ་ནེ་ཚང་མ་ངའི་ན་ཞུ་ཡིན། ཏེ་ནེ་ངེ་ཞ་ཚང་མ་མ་རྒྱལ་ལ་ཅོ་སེ་སུན་འགྲུལ་ཅོ་སེ་ཅོ་ཙ། ཏེ་ནེ་རྒྱ་གར་གུན་ན་ང་ཏང་བེང་ལོར་གུན་ས་ཅི་ཡ་གང་ཞིག་ན་ག་ཏོ་ང་ཏང་འཛིན་གྲྭ་མ་ནེ་དྲུག་པ་བདུན་པ་བརྒྱད་པ་ནེ་ཕར་ལ་ང་ཏང་སི་ཊཱར་ཅོ་ནོག་ཡ། ཨོ་ལིམ་པིག་ཊེསྚ་ཟེར་ཡ་མ་ནེ་ཕའུན་ཌེ་ཤན་ IIT JEE ཀོར་སི་ཟེར་ནིཊ་ཟེར་ང་ཏང་ལ་དྭགས་སི་མང་ཆེ་ཏེ་ནེ་ནོར་མལ་ CBSE སིལ་ཅེས་ NCERT སིལ་ཅེས་ཤིག་མ་ནེ་ང་ཏང་དག་ས་ཚུགས་པ་ཀལ་ཅར་རུ་མེད་ད་ནོག། མ་གར་ཀུ་ལེ་ཀུ་ལེ་ངེ་ཞ་ཚང་མ་ཡུ་ཁྱོངས་ཏེ་ཅི་ཟེར་ཁྱོ་ཨོལ་ཨིན་ཌི་ཡ་ལེ་ཝེལ་ལི་ཀ་ངེ་ཞ་གུན་ཨིན་ན་ཀོམ་པིཊ་ཅོ་ཨིན་སམ་ན་ཏེ་ནེ་ཨི་ཙོགས་ལ་རྒྱལ་ལ་སིལ་ཏེ་མ་ནེ་ཨོལ་ཨིན་ཌི་ཡ་རེང་ཁྱོང་ཅེས་སི་ཀགས་པོ་ནོག། ཏེ་ཕི་ཡ་ངས་ངེ་ཞ་ཚང་མ་ཨེཌ་ཝའིས་ཅོ་ཨིན། ཙམ་ཞིག་ན་ད་རུང་ལ་དྭགས་ས་དུག་སྟེ་ཨོན་ལའིན་ཡ་ཕི་ཟིགས་ཝ་ལ་ཡོད་འགྲོ་ཡ་དང་ཏེ་ནེ་མ་ནེ་བེ་དན་ཏུ་ནོག་ཡ་ཨི་ཙོགས་མང་པོ་ཡོད་ནོག། ཏེ་ཨན་ཨ་ཀེ་ཌེ་མི་ཏེ་ཙོགས་མང་པོ་ཡོད་ནོག། ཏེ་བོ་ཙོགས་གུན་ཡ་ཨོན་ལའིན་ཡུ་ཊུབ་བི་ཀ་མང་པོ་ཏེ་ནོག་ཡ། ཡ་ངེ་ཞ་རང་བུགས་མི་འདྲ་མི་འདྲ་ཏེ་ནོག་ཡོད། ཏེ་མ་ཀོམ་པི་ཊི་ཊིབ་ཨེན་ཝའི་རོན་མེནཊ་བོ་ངེ་ཞ་ཚང་མའི་ལ་ཅོ་ཙ། ཏེ་བོ་མ་སམ་གི་ང་ཏང་ 12 པ་པཱས་ཅོས་ཏེ་ནེ་ངས་ IIT པི་ཡ་པི་རི་པེ་རེ་ཤན་ཡ་ NIT པི་ཅོ་ཨིན་ཡ་ང་ནིཊ་པི་ཡ་ཅོ་ཨིན་ཟེར་ན་ཏེ་ཙ་པིག་གོ་སྟེ་ནོག། ངེ་ཞ་ཚང་མའི་ཀོམ་པི་ཊི་ཊིབ་སི་པི་རིཊ་པོ་འཛིན་གྲྭ་དྲུག་པ་བདུན་པ་བརྒྱད་པ་ནེ་ཕར་ལ་ཡོང་དགོས་ཤེས་ནོག་ཡ་ལེ། ད་ཨེག་ཅུ་ཨལ་ཏེ་ང་ཏང་པི་རི་པེ་རེ་ཤན་པོ་ཏེ་ནེ་ 10 པ་ 11 12 པ་ཅོ་ན་ཏེ་ནེ་ཁྱོ་ཞ་མ་ཨང་གྲངས་རྒྱལ་ལ་ནང་པོ་ཨོལ་ཨིན་ཌི་ཡ་ལེ་ཝེལ་ལི་ཀ་ཀོ་ལེཇ་དྲག་པོ་དྲག་པོ་ལེབ་ཅེ་ནོག། ཏེ་མ་ནེ་དག་ས་མང་ཆེ་ཊེན་པོ་ 12 པ་སོང་སྟེ་ཀོ་ཅིང་ཅིག་ཅོས་ཏེ་ནོག། ཏེ་ཡང་ཨིན་ནོག། ཨིན་ཟ་རུ་རི་མ་ནོག་ཨིན་ཇི་ནི་རིང་ཅོས་སེ་ཁྱོ་ཨིན་ཇི་ནི་རིང་ཕིལ་ཌ་ཁྱོ་ཨིན་ཅིན་ཁྱོ་ཨེབ་ཊི་ཅུཌ་ནང་ཁྱོ་ཨེ་ན་ལི་ཊི་ཀལ་སི་ཀིལ་ཚང་མ་ཟུག་རྒྱལ་ལ་ཆ་ནོག། ཨིན་ཇི་ནི་རིང་ཁ་སྐ་སབ་ཇེཀ་ན་སྟིང་ནེ་ཡང་ཀ་ཟུག་ཀ་ངེ་ཞ་ཡང་ UPSC ཅོ་ཨིན་ཡ་ཅི་ཅིག་ཅོ་ཨིན་སམ་ན་ཏེ་བོ་ནང་ཁྱོ་ཞ་མ་ཁྲངས་པོ་རྒྱལ་ཆ་ནོག། ཏེ་ནེ་ཡང་སུ་ཞིག་ག་ཨི་སྐོར་ལ་ཡང་ང་ཏང་ཡ་ཇོ་ས་ཀའུན་སི་ལིང་ཀོ་ལེཇ་ཅོའིས་ཕི་ལིང་ IIT NIT པི་ཡ་ཡ་ཏོ་གོ་ཤེས་འགྲོ། ཡ་ CSAB NUT སྐོར་ལ་ཁྱོ་ཞ་ཀའུན་སི་ལིང་པི་ཡ་ཏོ་གོ་ཤེས་འགྲོ། ཡ་ PMAAC པི་ཅོའིས་ཕི་ལིང་ཚང་མ་ཡ་ཏོ་གོ་ཤེས་ན་ཏེ་ནེ་ང་ ཨི་ཀ་ཝཊས་ཨེབ་ཀ་མེ་སེཇ་ཅོ་ན་འགྲིག། དེ་ནས་ངའི་ནམ་བར་བོ་8861138283། ཡང་རི་པིཊ་ཅོ་ཨིན་8861138283། དེ་ནས་ངའི་ཉན་མཁན་ཉེ་ཞ་ཚང་མ་ཙམ་ཞིག་ཡ་ཏོ་ཅོ་ཨིན། དེ་མན་པ་དེ་ནས་ང་ཞི་ཡང་LSF་པའི་དེ་ནས་ཀ་ན་སི་ནི་ཡར་མེན་ཊརས་ཀུན་དག་ས་ལེ་ཡང་ཡོད། ཁོང་ཡང་ཨོཕ་ལའིན་སྒང་ལེ་ཨི་ཙོགས་ཀའུན་སེ་ལིང་ཅོ་ཨིན་ཡོད། དེ་ནས་དག་ས་ཨི་མ་ཊའིམ་མ་དག་ས་ལི་མི་ཊེཌ་ཊའིམ་ཞིག་མ་མ་ལུས་ས་ནོག། དེ་ནས་ང་ཏང་IIT JEE་དེ་སྐོར་ལ་ཟེར་ན་ད་རུང་ཞག་གཉིས་ཡོད་དེ་ནོག། དེ་ནས་ཙོགས་ལ་PMT་པ་ལེ་ཟེར་ན་དེ་ནས་13་ཚུགས་པ་ད་རུང་རེ་ཇིས་ཊ੍ރེ་ཤན་ཡོད་དེ་ནོག། སོང་པ་ཨིན་ན་ཞག་གཉིས་གསུམ་པའི་ནང་ཉེ་ཞ་སུ་ཞིག་གི་གལ་ཏེ་མ་ཅོ་ན་རེ་ཇིས་ཊ੍ރེ་ཤན་ཅོ་ཟེར་འགྲིག་མེད་ར་ལེ། དེ་ནས་ཡོང་ཆེ་ཤ་ནི་ཕྲུ་གུ་ལ་ངའི་ཨིན་ན་ཉེ་ཞ་ཚང་མ་ལ་ངའི་མ་ཨེཌ་ཝའིས་ཟེར་ན་རི་ཀུ་ཨེསཊ་ཨིན་རྒྱལ་ལ་ཅོས་སེ་སིལ་ལ་ཟེར། དེ་ནས་ཉེ་ཞ་རྒྱལ་ལ་ཅོས་སེ་ཅོ་ན་དེ་ཨོལ་ཨིན་ཌི་ཡ་ལེ་ཝལ་ཉེ་ཞ་དྲག་པོ་དྲག་པོ་ན་འགྲན་ན་ཚང་མ་ལ་ཇུ་ལེ།